ກໍຂໍປະກາດປະຊາສຳພັນ ການນິມົນ ພະພິກສຸສາມະເນນທຸກຮູບທີ່ຢູ່ພາຍໃນວັດແຈ້ງສະຫວ່າງ ໄປທຳພັດຕະກິດ ສັງພັດຕາຫານເພນ ທີ່ສາລາຂ້າງອຸໂບສົດຫຼັງໃໝ່. ດັ່ງນັ້ນກໍກາບນິມົນນະຄັບ ທີ່ຢູ່ພາຍໃນບໍລິເວນວັດແຈ້ງສະຫວ່າງ ທີ່ຢູ່ຕາມໄມ້ຊາຍຄາຕ່າງໆ ອາສະນະຕ່າງໆ ກໍຂໍໃຫ້ນິມົນມາທຳພັດຕະກິດສັງພັດຕາຫານເພນ. ດຽວຊ່ວງເວລານີ້ກໍເປັນໜ້າທີ່ຂອງພໍ່ພາມ ແລ້ວກໍຄຸນພໍ່ຄຸນແມ່ ໂດຍສະເພາະຢ່າງຍິ່ງ ຜູ້ທີ່ມາຮ່ວມງານ. ດັ່ງນັ້ນກໍຂໍຈະເລີນພອນທ່ານໂຄສົກທາງວັດທະນະທຳ ຫຼືວ່າທາງສຳນັກງານພະພຸດທະສາສະໜາ ຫຼືວ່າທາງອົງການບໍລິຫານສ່ວນຈັງຫວັດສຸລິນ ໄດ້ທຳໜ້າທີ່ໃນການປະກາດປະຊາສຳພັນ ດຳເນີນພິທີ ເປັນພາບທີ່ຫາດູໄດ້ຍາກເລີຍນະຄະແມ່ໆ ນາກທຸກຮູບກໍເດີນເປັນແຖວຂຶ້ນ ໃຜທີ່ຈະຮ່ວມຖ່າຍຮູບ ກຸຕິນະຄະ ເພື່ອຈະທຳການ ເຫັນໄໝ ສູ່ຂວັນ ປະດັບປະດາດ້ວຍຜ້າຫຼາກສີ ພິທີການຖັດໄປນະຄະ ສູ່ຂວັນ ຂໍໃຫ້ພໍ່ນາກທຸກທ່ານໄດ້ສວມຊະດາດ້ວຍ ເວລາທີ່ມີການບາຍສີສູ່ຂວັນພໍ່ນາກແມ່ນາກ ຫຼືວ່າໜ່ວຍງານຕ່າງໆ ຕ້ອງມານັ່ງອ້ອມລ້ອມຕົງນີ້ໄດ້ນະ ຂ້າງໆ ເພື່ອຈະນຳດອກໄມ້ໂປຣຍ ເອົາຄວາມເປັນສິລິເປັນມົງຄົນ ໃນການບາຍສີສູ່ຂວັນຮຽກຂວັນ ໂດຍສະເພາະຢ່າງຍິ່ງກໍເປັນການໃຫ້ກຳລັງໃຈ ແມ້ແຕ່ຜູ້ນຳບ້ານເມືອງກໍຕາມ ແຖບບ້ານເຮົາ ເວລາໄດ້ຕຳແໜ່ງໜ້າທີ່ຍົດຖາບັນດາສັກຕ່າງໆ ກໍຈະມີການບາຍສີສູ່ຂວັນດ້ວຍ ເປັນການເພີ່ມ ເປັນການເສີມ ເປັນການໃຫ້ກຳລັງໃຈ. ເອົາມານັ່ງເປັນແຖວຕົງນີ້ນີ້ ມາ ວັນນີ້ເປັນພາບທີ່ສວຍງາມເນາະໂຍມເນາະ ພາບທີ່ສວຍງາມ ເປັນພິທີການທີ່ສຳຄັນ. ຖ້າເຮົາທຳໃຫ້ສັກສິດ ມັນກໍສັກສິດໂຍມ, ຖ້າເຮົາທຳໃຫ້ມັນເປັນການເຊີງຫຼິ້ນສະໜຸກສະໜານ ມັນກໍເປັນພຽງຄວາມສະໜຸກສະໜານ. ແຕ່ຖ້າທຳເປັນພິທີການ ກໍຈະເປັນຄວາມເປັນສິລິເປັນມົງຄົນ. ໂດຍສະເພາະຢ່າງຍິ່ງປີນີ້ນີ້ ດີໃຈກັບທ່ານຮອງຜູ້ວ່າດ້ວຍ ມີເຍອະໃນວັນນີ້ 50 ກວ່າທ່ານ ມາບວດ ກໍເປັນພິທີການສຳຄັນ ໂດຍສະເພາະເປັນການອຸປະສົມບົດສະເຫຼີມພະກຽດພະບາດສົມເດັດພະເຈົ້າຢູ່ຫົວ. ດັ່ງນັ້ນກໍຂໍໃຫ້ພໍ່ນາກທຸກທ່ານໄດ້ຕັ້ງໃຈ ຮ້ອນກາຍແຕ່ຢ່າຮ້ອນໃຈ. ຄຸນພໍ່ຄຸນແມ່ກໍໄປນັ່ງຢູ່ດ້ານຫຼັງຝັ່ງໂນ້ນກໍໄດ້. ຄົນທີ່ເປັນຜູ້ຊາຍ ນັ່ງຂ້າງໆນີ້ກໍໄດ້ ອ້ອມລ້ອມຕົງນີ້. ມີດອກໄມ້ກໍເອົາມາດ້ວຍ ດອກໄມ້ດາວເຮືອງກໍມີ ເພື່ອມາໂປຣຍເອົາຄວາມເປັນສິລິເປັນມົງຄົນ. ໂດຍສະເພາະຄຸນພໍ່ພາມ ຜູ້ທີ່ເປັນທຳໜ້າທີ່ຕົງນີ້ ເຂົາຮຽກວ່າຄຸນສົມບັດຕ້ອງພໍສົມຄວນ ຕ້ອງພໍສົມຄວນ ທີ່ຈະມາທຳພິທີບາຍສີສູ່ຂວັນໃຫ້ ໂດຍສະເພາະຢ່າງຍິ່ງບຸນໃຫຍ່ ປະເພນີໃຫຍ່ ກໍຈະເປັນພິທີການທີ່ເຂົາຮຽກວ່າພິທີການສັກສິດ. ແຕ່ສະໄໝແຕ່ກ່ອນນະ ໄມ່ໄດ້ມາລວມກັນນະຕົງນີ້ ແຕ່ຢູ່ຕາມໝູ່ບ້ານ ໃຜຢາກໄດ້ພາບ ໄດ້ອະໄລທີ່ເປັນທີ່ລະລຶກກໍຕາມ ຫຼືຈະເປັນຂ່າວສານອະໄລ ຕ້ອງໄປຕາມຊຸມຊົນ. ແຕ່ວ່າໃນຊ່ວງຫຼັງກໍມີອົງການບໍລິຫານສ່ວນຈັງຫວັດສຸລິນ ໄດ້ດຳເນີນການ ແລ້ວກໍມີໜ່ວຍງານລາຊະການ ຈຶ່ງທຳໃຫ້ມີການປະກອບພິທີ. ຂໍອະນຸຍາດແປັບໜຶ່ງຄັບ ພະອາຈານຄັບ. ເຈົ້າຂອງລົດປ້າຍທະບຽນນະຄັບ ຍປ ສຳມາສຳພຸດທັດສະ ຂໍໄຫວ້ຍານາມນົບພະລາດເຈົ້າເມືອງຫີນ ໃຫ້ເຈົ້ານາກທັງ 50 ອົງ ມີເງິນຄຳຂັນມືຄືກອງ ໃຊ່ ໂຍ ໃຊ່ ໂຍ ໃຊ່ ໂຍ ຂໍໄຫວ້ຍານາມນົບພະລາດເຈົ້າເມືອງຫີນ ຂໍໃຫ້ເຈົ້ານາກທັງ 50 ອົງ ມີເດຊາ ແຂ່ງລະໝູ່ມານຄຳ ໄຊໂຍ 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 ຂໍໄຫວ້ຍາມນອບພະລາເຈົ້າເຮືອງມິດ ຂໍໃຫ້ເຈົ້ານາກທັງ 50 ອົງ ມີຄວາມສຸກກັນຢູ່ເຢັນຫາຍ ໄຊໂຍ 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 ວະສີສີ ສິດທິໄຊຍະມັງຄະລານາຄີ ສະຫວັດດີຍາວຍອດ ເຄາະຫາຍໂຫດຫາຍເສຍ ອັນຕະລານາຄີຫາຍສວງ ເຂັນກວາງຫາຍສູນີ ເຄາະເຂັນຜີວິນາດ ບໍ່ມີສັດໜີໄກ ພະພຸດທະຮູບຂົມແພງ ເຕຈະພູມມານ ທຳບັນດານພັນທີ ເຄາະຫາຍເສນີສັງຄາຕີ ຝູງນາຍຍິງທຽມຕົນ ໃຈກັງວົນບໍ່ເດືອດຮ້ອນ ສັບພະເຄາະຄອນ ຫາຍເສຍອັດຈະໃນມື້ນີ້ວັນນີ້ ຜູ້ໃດຢູ່ໃກ້ຂ້ອງໃຫ້ຕີຂ້ອງໃຫ້ສາມທີ ມີບໍ່ຂ້ອງບໍ່ມີກະໂມງ ໂມງ ໂມງ ຄັນຜູ້ໃດສຽງດີໃຫ້ໄຊໂຍ ເອົາໄຊໃຫ້ສາມເທື່ອ ໄຊໂຍ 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 ວະສີສີ ສິດທິພະພອນບໍວອນອັນວິເສດ ວັນນີ້ແມ່ນວັນນີ້ ຂ້ອຍຈັກເຊີນເອົາຂວັນສົມສີເຈົ້ານາກມາເຕົ້າ ຂ້ອຍຈັກເຊີນເອົາຂວັນນາງເຈົ້າ ເຂົ້າມາໂຮມອັດຈະໃນມື້ນີ້ວັນນີ້ ວ່າມາ ວັນມື້ເຈົ້າໄປຢູ່ນ້ຳນຳປາກໍໃຫ້ມາ ສາມື້ນີ້ວັນນີ້ຄວນຕີນເຈົ້າໄປຢູ່ນາດອມເຂົ້າກໍໃຫ້ມາ ສາມື້ນີ້ວັນນີ້ຄວນຫົວເຈົ້າໄປປັ່ນເບົາທ່ຽວຫາເງິນຄຳກໍໃຫ້ມາ ສາມື້ນີ້ວັນນີ້ຄວນຫົວເຈົ້າໄປເຂົ້າຖ້ຳກໍໃຫ້ມາ ສາມື້ນີ້ວັນນີ້ຄວນຫົວເຈົ້າໄປເຂົ້າຮູກັນເປັນເມືອງກໍໃຫ້ມາ ສາມື້ນີ້ວັນນີ້ຄວນຫົວເຈົ້າໄປເລືອກມວນບ້ານເມືອງບົນກໍໃຫ້ມາ ສາມື້ນີ້ວັນນີ້ຄວນຫົວເຈົ້າໄປຄົວເມືອງຄົນພິພາກສາ ຄວນເຈົ້ານາ ໃຫ້ກ່າວມາວ່າມາ ລະວ່າຢູ່ ຄວນເຈົ້ານາ ເບິ່ງເຈົ້າໄປຊົມສະນີ ໄປແກ້ວກັນແກ້ວແກ້ວຢູ່ພູຜາ ໄວ້ມາສາມື້ນີ້ວັນນີ້ຄວນເຈົ້າໄປຊົມຖ້ວຍຄຳ ແລະເມື່ອເທື່ອນໄວ້ມາ ສາມື້ນີ້ວັນນີ້ຄວນເຈົ້າໄປເປັນເພື່ອນຝູງຜີ ໄວ້ມາສາມື້ນີ້ວັນນີ້ຄວນເຈົ້າໄປເດີນເຂດນອກເຂດ ໄວ້ມາສາມື້ນີ້ວັນນີ້ຄວນເຈົ້າໄປປະເທດທ່ຽວທາງໄກ ໄວ້ມາສາມື້ນີ້ວັນນີ້ຄວນເຈົ້າໄປຫຼວງພົງໄພ ແລະປ່າໄມ້ ຄວນເຈົ້ານາ ໃຫ້ກ່າວມາວ່າມາ ຄວນເຈົ້ານາ ຄວັນເຈົ້າຢ່າມົວໄປຫຼິ້ນນຳໝູລິງລົມ ຄວັນເຈົ້າຢ່າໄປຊົມລິງຂ້າງເຕົາ ຝູງນົກເຂົາ ແລະ ເສືອສິງ ຄວາຍກາທິງ ແລະ ແຮດຊ້າງ ຄວັນເຈົ້າຢ່າໄປຫຼົງເຖື່ອນຖ້ຳກວ້າງ ໝູ່ພູຜາ ທັງວັງປ່າ ແລະ